ܐܕܝܐ ܡܘܕܝ ܝܢܐ ܐܠܦ ܒܝܬ ܗܕܐ ܝܡܣܬ؟ ܐܠܦ، ܒܝܬ، ܓܡܠ، ܕܠܬ، ܗܐ، ܘܘ، ܙܝܢ، ܚܝܬ، ܛܝܬ، ܝܘܕ، ܟܦ، ܠܡܕ، ܡܝܡ، ܢܘܢ، ܣܝܢܓܪܬ، ܐ، ܦܐ، ܨܕܐ، ܩܘܦ، ܠܐ، ܫܝܢ، ܬܘ. ܒܣܡܐ ܓܢܟܝ. ܐܝܢܐ ܐܢܐ، ܝܡܣܬ ܩܪܝܬ ܐܠܦ ܒܝܬ ܒܒܐ؟ ܗܐ. ܩܪܝܬ. ܬܘ، ܒܣܡܐ ܓܢܟܝ ܐܝܢܐ ܐܢܐ. ܪܡܣ، ܝܡܣܬ ܕܐܡܪܬ ܐܠܦ ܒܝܬ ܒܒ؟ ܝܐ. ܕܐܡܪ. ܗܝ ܒܣܡܐ ܓܢܘܟ. ܐܬܐ، ܟܠܘ ܒܒܐ ܟܠܘ.